ຂ່າວດ່ວນທີ່ສຸດ, ຕອນນີ້ຜູ້ປະສົບໄພທັງສີ່ຄົນໄດ້ຮັບການຊ່ວຍເຫຼືອມຸດຊ່ອງແຄບອອກມາດ້ານນອກໄດ້ຢ່າງປອດໄພແລ້ວ. ຍ່າງມາກ່ອນແລ້ວເນາະ. ດີໃຈບໍ່? ດີໃຈບໍ່? ດີໃຈ. ສຳເລັດແລ້ວນ້ອງ. ສະບາຍດີທ່ານຜູ້ຊົມ, ຍິນດີຕ້ອນຮັບເຂົ້າສູ່ລາຍການ Talk the News ແລະ ຂ່າວທີ່ຂ້າພະເຈົ້າຢາກຈະນຳສະເໜີໃນມື້ນີ້ ກໍຈະມາອັບເດດຂ່າວລ່າສຸດ, ຕອນນີ້ຜູ້ປະສົບໄພທັງສີ່ຄົນທີ່ຕິດຢູ່ໃນຖ້ຳ ໄດ້ຮັບການຊ່ວຍເຫຼືອມຸດຊ່ອງແຄບອອກມາສູ່ດ້ານນອກໄດ້ຢ່າງປອດໄພແລ້ວ. ຫຼັງຈາກມື້ວານນີ້ເນາະ, ທີມກູ້ໄພສາມາດນຳຜູ້ປະສົບໄພໜຶ່ງໃນຫ້າ ກໍຄືທ້າວມືດ ນຳອອກມາສູ່ດ້ານນອກໄດ້ຢ່າງປອດໄພໃນເວລາ 8 ໂມງ 37 ນາທີ ຂອງວັນທີ 29 ທີ່ຜ່ານມາ ແລະ ມື້ນີ້ວັນທີ 30 ພຶດສະພາ 2026 ອັບເດດດ່ວນໆເລີຍທ່ານຜູ້ຊົມ, ເວລາ 15 ໂມງ 10 ນາທີເນາະ. ເຊິ່ງວ່າທີມກູ້ໄພລາວ ແລ້ວກໍກູ້ໄພໄທ ແລ້ວກໍຊ່ຽວຊານຈາກຕ່າງປະເທດ ໄດ້ລຸຍດູດນ້ຳຢ່າງຕໍ່ເນື່ອງ ແລະ ເລັ່ງລຳລຽງຜູ້ປະສົບໄພສີ່ຄົນທີ່ຍັງເຫຼືອ ຝາຊອກຫີນທັງແຄບທັງມືດອອກມາດ້ານນອກຢ່າງປອດໄພແລ້ວ. ເຊິ່ງໃນຕອນນີ້ເນາະ ກໍໄດ້ໄປຮອດມືແພດ ແລະ ກຳລັງຟື້ນຟູຮ່າງກາຍ ແລະ ໄດ້ສົ່ງໂຕໄປໂຮງໝໍຢ່າງຮີບດ່ວນ. ກ່ອນອື່ນເຮົາໄປເບິ່ງຄລິບວິດີໂອນີ້ນຳກັນທ່ານຜູ້ຊົມ. ເອົາມາໝົດເລີຍ. ຕອນນີ້ອອກມາໄດ້ແລ້ວເນາະ ສີ່ຄົນເນາະ ອອກມາໄດ້ສີ່ຄົນເລີຍ. ດຽວໆ ຄູເບັນກຳລັງຈະເຂົ້າໄປໃຊ່ໄໝ? ໃຊ່ ເຂົາເດີນອອກມາເລີຍ. ໃຊ່ ເດີນສວນໜ້າເລີຍ. ດີໃຈໄໝ? ດີໃຈໄໝ? ດີໃຈມາກ ດີໃຈມາກໆເລີຍ. ກຳລັງຈະລົງໄປນະພີ່ນະ. ອອກມາເລີຍນະ ອອກມາໄດ້ ອອກມາໄດ້ລະສີ່ຄົນ. ອອກຍ່າງມາເອງເລີຍເນາະ ຍ່າງອອກມາເອງສີ່ຄົນເລີຍນະຕອນນີ້ເນາະ. ຍ່າງອອກມາເອງໝົດສີ່ເລີຍ. ແຂງແຮງດີເນາະ ແຂງແຮງດີເນາະ ແຂງແຮງດີໝົດທຸກຄົນເລີຍ. ອ້ວນ ເຫັນພໍ່ນ້ອງຍ່າງອອກມາເປັນຮູ້ສຶກຈັ່ງໃດ? ກຳລັງຊິເຂົ້າໄປແມ່ນບໍ່? ແມ່ນ ກຳລັງຊິເຂົ້າໄປແມ່ນບໍ່? ເຫັນພໍ່ຍ່າງອອກມາແມ່ນບໍ່? ເປັນຈັ່ງໃດຄວາມຮູ້ສຶກ? ດີໃຈ. ມາ ສຳເລັດລະເຮົານະ ຍ່າງມາກ່ອນແລ້ວເນາະ. ດີໃຈບໍ່? ດີໃຈບໍ່? ດີໃຈ. ສຳເລັດແລ້ວນ້ອງ ສຳເລັດແລ້ວນ້ອງຊາຍ. ດີໃຈນຳ ດີໃຈນຳ. ສຳເລັດແລ້ວນ້ອງຊາຍ. ແຕ່ກະຍັງເຫຼືອເນາະ ດຽວເຮົາໄປອີກສອງຄົນເນາະ ເຫຼືອອີກສອງຄົນເນາະ ນີ້ເລີຍເນາະ. ອັນນີ້ຍັງເຫຼືອອີກອ້າຍເພິ່ນເນາະ ສູ້ໆ ເຫຼືອອີກສອງຄົນຕ້ອງສຳເລັດເນາະ. ໂອເຄ ແຂງແຮງໝົດສີ່ເນາະ ແຂງແຮງໝົດສີ່. พี่เล้งกำลังจะเข้าไปใช่ไหม เขาเดินออกมาเลย ความรู้สึกเป็นยังไง ไอหนัก คนไหนไอหนัก ແລະທີ່ຜ່ານໄປກໍຈະເປັນຄລິບວິດີໂອທີ່ມັນເກີດຂຶ້ນໃນຕອນນີ້ ຖືວ່າເປັນວິດີໂອທີ່ເບິ່ງແລ້ວຮູ້ສຶກສະເທືອນໃຈຫຼາຍເນາະ ທ່າມກາງຄວາມດີໃຈຂອງຄອບຄົວ ແລະກະຜູ້ປະສົບໄພ ແລະປະຊາຊົນທີ່ຕິດຕາມຂ່າວນີ້ຢ່າງໃກ້ຊິດ. ຂ້າພະເຈົ້າເຊື່ອວ່າຫຼາຍຄົນໄດ້ເບິ່ງແລ້ວກໍກັ້ນນ້ຳຕາໄວ້ບໍ່ຢູ່ດອກ ເພາະຂ້າພະເຈົ້າກໍຮູ້ສຶກເບິ່ງແລ້ວນ້ຳຕາຊິໄຫຼເນາະ. ອັນນີ້ດີຕົນເຫັນໃຈ ເພາະວ່າເຂົາກໍຕິດຢູ່ໃນຖ້ຳມັນມາເປັນເວລາຫຼາຍມື້ແລ້ວທ່ານຜູ້ຊົມ. ຫຼັງຈາກອອກມາແນ່ນອນແຫຼະ ທ່າມກາງຄອບຄົວ ບໍ່ວ່າຈະເປັນລູກເຕົ້າ ຜົວເມຍເນາະ ອັນນີ້ຮູ້ສຶກຍິນດີນຳເຂົາເຈົ້າ. ເຖິງແມ່ນວ່າທັງຫ້າຄົນຈະອອກມາໄດ້ຢ່າງປອດໄພແລ້ວ ແຕ່ວ່າພາລະກິດນີ້ກໍຍັງບໍ່ຈົບ ເພາະວ່າຕອນນີ້ຫົວໜ້າທີມກູ້ໄພກໍຍັງໄດ້ເລັ່ງໃນການປະຕິບັດແຜນການຄົ້ນຫາສອງຊີວິດທີ່ຍັງເຫຼືອຢູ່ທາງໃນຫັ້ນ. ເຊິ່ງແນ່ນອນແຫຼະ ຂ້າພະເຈົ້າຄິດວ່າໜ້າຈະບໍ່ດົນກໍອາດຈະເຈີແລ້ວ. ຈັ່ງໃດກໍຕາມ ເອົາໃຈຊ່ວຍທຸກໆຄົນເນາະ ໃນການປະຕິບັດໜ້າທີ່. ຂໍໃຫ້ທຸກຄົນປະຕິບັດໜ້າທີ່ດ້ວຍຄວາມລະມັດລະວັງ ແລະສຸດທ້າຍນີ້ເນາະ ຂໍຊົມເຊີຍທີມງານກູ້ໄພຈາກໃຈທີ່ປະຕິບັດໜ້າທີ່ໄດ້ສຸດຍອດຫຼາຍ. ແລະທັງໝົດກໍຄືສິ່ງທີ່ຂ້າພະເຈົ້າຢາກຈະນຳສະເໜີໃນມື້ນີ້ເນາະ ແລະນີ້ເປັນການອັບເດດແບບດ່ວນໆ ແລະນີ້ເປັນການອັບເດດແບບດ່ວນໆເນາະ ເຊິ່ງວ່າພາບຫຍັງຕ່າງໆກໍອາດຈະຍັງບໍ່ທັນຄົບເທື່ອ ແລະທາງລາຍການຂອງເຮົາຈະປະມວນມາໃຫ້ກັບທ່ານຜູ້ຊົມໄດ້ຊາບຕື່ມອີກໜຶ່ງ ແລະຖ້າວ່າມີຄວາມຄືບໜ້າແນວໃດເນາະ ທາງລາຍການຂອງເຮົາຈະເກັບເອົາມາອັບເດດໃຫ້ກັບທ່ານຜູ້ຊົມໄດ້ຊາບຕື່ມ. ທຸກຄົນມີຄວາມຄິດເຫັນແນວໃດກັບຂ່າວນີ້ ກໍຢ່າລືມຄອມເມັນແລກປ່ຽນກັນໄດ້ ຫຼືວ່າຢາກຕຳໜິຕິຕຽນ ຢາກປະກອບສ່ວນຂໍ້ມູນ ກໍຢ່າລືມຝາກໄວ້ ແລ້ວທາງລາຍການຂອງເຮົາຈະເຂົ້າໄປອ່ານ ແລ້ວກໍຕອບແລກປ່ຽນປະສົບການນຳກັນ. ຢ່າລືມເນາະ ສະໜັບສະໜູນກັນໂດຍການກົດຕິດຕາມຊ່ອງ. ຂໍຂອບໃຈ. ເອົາມາໝົດເລີຍ. ໃຊ່ ຂ້າງລ່າງດູດອອກມາເລີຍ.